ཨོཾ་ན་མོ་ཨ་མི་ཏཱ་བྷ་ཡ། གང་ཚེ་རྣ་བར་ལན་གཅིག་ལྷུང་བས་ཀྱང་། བདེ་ཞིང་བདེ་བའི་གནས་སུ་ཁྲིད་མཛད་པ། རྒྱལ་བ་འོད་གསལ་སྟོང་པར་སྲས་བཅས་ཀྱིས། སྙིགས་དུས་ཉམ་ཐག་རྣམས་ལ་ཐུགས་རྗེས་གཟིགས། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་དུ་མཛད་པ། རྩ་བའི་བླ་མའི་ཞབས་ལ་གསོལ་བ་འདེབས། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ལས་ཀྱང་ལྷག་པའི་མགོན། དྲིན་ཅན་རྩ་བའི་བླ་མར་གསོལ་བ་འདེབས། བདག་སོགས་འགྲོ་བའི་བློ་སྣ་ཆོས་ལ་སྒྱུར། གནས་ལུགས་རྟོགས་པ་སྐྱེ་བར་བྱིན་གྱིས་རློབས། གང་དག་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་བླ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། གསུང་བཞིན་ཡན་ལག་རྒྱ་མཚོའི་སྒྲ་སྐད་ཀྱིས། རྒྱལ་བ་ཀུན་དབྱངས་ཡན་ལག་རྣམ་དག་པ། འགྲོ་བ་ཀུན་གྱི་བསམ་པ་ཇི་བཞིན། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རྣམ་པ་ཐམས་ཅད་མཁྱེན་པ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་བྱ། དེའི་ཆེད་དུ་དམ་པའི་ཆོས་ཟབ་མོ་གསན་ནས་དོན་ཉམས་སུ་བླང་བར་བགྱིའོ་སྙམ་པའི་བྱང་ཆུབ་མཆོག་གི་ཐུགས་བསྐྱེད་པ་དང་བཅས་ཏེ་གསན་འཚལ། ད་དེ་རིང་དེ་ནས་ཞག་བཟང་སྐར་བཟང་བཀྲ་ཤིས་པའི་ཞག་ནང་བསྟུན་ནས་དེ་ནས་ཉེ་ཞ་ཆོས་སྐུལ་ཚོགས་པའི་ཚོགས་གཙོ་གཙོས་པའི་དེ་ནས་མཁས་དབང་ལྷན་རྒྱས་དང་ཆོས་གྲོགས་ལྷན་རྒྱས་ཚང་མ་ལ་དེ་ནས་དུས་ཡུན་རིང་ཞིག་གི་སྟིང་ནས་ཡི་ག་དེ་ནས་ཞིབ་ཅིག་མཇལ་ཅེས་སི་སྐབས་ཐོབ། དེ་ནས་ཚང་མ་ལ་བཀྲ་ཤིས་བདེ་ལེགས་ཞུས་ཏེ། དེ་ནས་ད་དེ་རིང་དེ་ནས་དུས་ཡུན་རིང་ཞིག་སྔོན་ནས་ཕར་ལ་དེ་ནས་ང་དང་ཚོགས་པའི་ཕྱག་ལས་མཛད་མཁན་དེ་ནས་ཀ་སྟོབས་རྒྱལ་ལགས་སི་སྐུལ་མ་མཛད་དེ་ང་དང་དགེ་སྐུལ་ཚོགས་པའི་ནང་དེ་ནས་ནང་པའི་ཆོས་སྐུལ་ཚོགས་པའི་ནང་དེ་ནས་སྤེ་ར་མང་ཉུང་རེ་བཤད་ཅེས་སི་སྐབས་ཐོབ་ན་ཁྱོད་རང་ཤོད་མོལ་ཏེ་དེ་ནས་མོལ་ལ་མཛད་དེ་རག་པའི་ཉིན་ནང་དེ་ནས་ང་ལུས་སྐམ་པོ་བདེ་མོ་ཞིག་མ་ལུས་ཀ་ནས་བྱས་ཏེ་ལེ། དེ་ནས་ཞུ་མ་ཐུབ། གལ་ཏེ་ཞུ་ཐུབ་ནའང་དེ་ནས་ང་ཙོགས་ཤིག་གིས་ཅང་ཕན་ཐོགས་ཅེས་ཤིག་ཞུས་བཏང་ཅེས་ཤིག་མེད་པས་ནོག་བསམས་ཏེ། སྤོབས་པ་ཞིག་མེད་པིན། ཅི་ཞུ་ན་ང་དང་འི་ཚོགས་པའི་ནང་དེ་ནས་མཁས་དབང་དགེ་བའི་བཤེས་གཉེན་ཉི་མ་དང་ཟླ་བ་ཙོགས་ལ་ཡོངས་སུ་གྲགས་པའི་དེ་ནས་མཁས་པ་མང་པོ་ཞིག་དེ་ཚང་མས་ཐུགས་བརྩེ་བ་ཆེན་མོའི་ཐོག་ནས་དེ་ནས་དུས་རྒྱུན་དུ་ང་དང་ཚང་མ་ལ་དེ་ནས་བཀའ་སློབ་ལམ་སྟོན་བསམ་གྱིས་མི་ཁྱབ་པ་མང་པོ་ཞིག་དེ་ནས་ཆོས་རྒྱུན་ནང་བཞིན་ལ་སལ་ལ་མཛད་དེ་ཅིག་ད་ཡིན་ནོག། དེ་སོང་པ་སང་ད་ང་ཞུ་འདོད་ཅང་འདི་ཙམ་མེད་པིན་པ་ཡིན་ནའང་དེ་ནས་ཀ་སྟོབས་རྒྱལ་ལགས་སི་ཡང་ནས་ཡང་དུ་སྐུལ་མ་མཛད་ཅེས་དང་དེ་ནས་ལྷག་པར་དུ་དེ་ནས་དེང་སང་ང་དུས་སྐབས་པོ་ཧ་ཅང་གི་སྐྱོ་མོ། དེ་ནས་ང་དང་སྙིགས་མ་ལྔ་བདོ་བའི་རང་རྟགས་ཧ་ཅང་ཆེན་མོ་ཡོད་མཁན་ཅིག། ལྷག་པར་དུ་དེ་ནས་ང་དང་འཛམ་གླིང་གང་སོང་ས་དེ་ནས་ནད་ཡམས་མུ་གེ་དམག་འཁྲུག་ལ་སོགས་པ། དེ་ན་ནང་བཞིན་ང་དང་ཕྱིའི་འབྱུང་བཞིའི་གནོད་པ་ལ་སོགས་པའི་དེ་ནས་རྐྱེན་ངན་མ་མང་པོ་ཞིག་དེ་ནས་དུས་རྒྱུན་ཡོང་དང་ཡོང་བཞིན་པའི་ཁེ་ཏོག་ག་དེ་ནས་ཡང་བསྐྱར་དེ་ནས་ང་དང་དེ་ནས་རྒྱལ་ཁབ་མང་པོ་ཞིག་གི་ནང་དེ་ནས་ནང་ཉིད་ཐུབ་དེ་ནས་ང་དང་ས་ཡོམ་མི་རྐྱེན་ངན་ནས་བྱས་ཏེ་ནས་བསམ་གྱིས་མི་ཁྱབ་པའི་མི་མང་སྟོང་ཕྲག་མང་པོ་ཞིག་ང་དང་ཚེ་སྲོག་ཆད་ཅེས་དང་མ་ཚད་པའི་དེ་ནས་ཕ་མ་མེད་པ་དྭ་ཕྲུག་གུ་ལུས་མཁན། ཡ་དེ་ན་ཙོགས་ལ་ལ་ཕ་མ་སྤུན་ཟླ་བསམ་གྱིས་མི་ཁྱབ་པ་མང་པོ་ཞིག་གྲོངས་མཁན། དེ་ནས་མི་མང་པོ་ཞིག་དེ་ནས་ང་དང་ཤི་མ་སོན་ལ་ཡོད་མཁན། དེ་ན་ཙོགས་ལ་ལ་ང་དང་ས་རུ་རྡོ་རུ་ཡོག་ག་དེ་ནས་ཤི་མ་སོན་ལ་ནི་ལུས་ཏེ་ཡོད་མཁན། དེ་ཀུན་ལ་གཟིགས་ཏེ་ལེ་དེ་ནས་ད་ང་དང་ཡིན་ན་ཚོགས་པའི་ནང་དེ་ནས་ཀ་དོན་ཡོད་ལས་གཙོས་པའི་དེ་ནས་ང་དང་ཆོས་གྲོགས་མང་པོ་ཞིག་གིས་དེ་ནས་ང་དང་ཐུགས་བརྩེ་བ་ཆེན་མོའི་ཐོག་ནས་དེ་ནས་ཏེའུ་ནི་ཕི་ཡ་ལེ། དེ་ནས་ང་དང་ཚང་མས་དགེ་བ་མཛད་དགོས་ཤེས་ཁག་ཅན་ཡིན་ནོག་མ་ལན་ཅིག་དང་སྐུལ་མ་མཛད་མཁན་པོ་ཧ་ཅང་གི་དེ་ནས་བདེན་པ་དེ་ནས་རྗེས་སུ་ཡི་རང་དང་། དེ་ནས་ཁོང་ཚང་མས་ཐུགས་བརྩེ་བ་ཆེན་མོའི་ཐོག་ནས་ང་དང་ནང་པ་སངས་རྒྱས་པའི་ཏན་ཏན་དེ་ནས་ཅོ་ཐུབ་ཅེས་ཡོད་མཁན་ནི་དེ་ནས་ལས་པོ་ད་ཅོ་དགོས་ཤེས་ཡིན་ནོག་བསམ་མཁན་ཅིག་ང་རང་ང་ཡོངས། ལྷག་པར་དུ་དེ་ནས་དེ་གྲོངས་མཁན་ཀུན་ལ་དེ་ནས་ང་དང་ཕན་ཐོགས་ཅེས་སི་ཕིའ་ང་དང་ཚང་མས་དེ་ནས་ང་དང་ཚོགས་པའི་ནང་དེ་ནས་མི་མང་མང་པོ་ཞིག་བཞུགས་ཏེ་ཡོད་མཁན་ནི་བྱས་ཏེ་ལེ། དེ་ཚང་མས་ང་དང་ཐུགས་སྨོན་རྒྱལ་ལ་ཞིག་སལ་ཐུབ་ན་བདེན་པ། ང་དང་ཁོང་ལ་ཕན་ཐོགས་རྒྱལ་ལ་ཆེ་ན་བསམ་རག། དེ་སོང་པ་སང་དེ་ནི་ང་དང་དེ་ནི་གྲོངས་མཁན་གུན་ནི་ཕི་ཡ་ཐུགས་སྨོན་མཛད་ཅེས་དང་། དེ་ནི་གསོན་པོ་ཡོད་མཁན་གུན་ནི་ཕི་ཡ་དེ་ནི་ང་དང་ཚེ་གཟུངས་ཚེ་སྒྲུབ་སྒྲོལ་མ་ལ་སོགས་པ་ད་དེ་ན་ཙོགས་ལ་དེ་ནི་ང་དང་དཀོན་མཆོག་ག་སྐྱབས་ཞུས་ཏེ། དེ་ནི་ང་དང་ཅི་སྒྲུབ་གང་སྒྲུབ་ཅི་ཉན་གང་ཉན་ནི་དེ་ནི་ང་དང་དགེ་བ་རིགས་མཛད་ཐུབ་ན་ལེ། མ་འཇིགས་པོ་སྐྱོད་ཅེས་ཟེར་ནོག་བསམ་སྟེ། དེ་ནི་ས་མ་རག་སྐྱོད་པ་སང་། དེ་ནི་ཁོང་ཚང་མས་སྐུལ་མ་མཛད་མཁན་ནང་བཞིན། དེ་ནི་རྒྱབ་སྐྱོར་ཞུ་ཅེས་ཤིག་མ་གཏོགས་ངས་དམིགས་བསལ་ཞུ་ཅེས་ཤིག་ཀྱང་མེད་པིན། ཡིན་ནའང་། དེ་ནི་ངས་དག་ས་གོང་ལ་ཞུས་མཁན་ནང་བཞིན་ང་དང་ཚང་མས་ཐུགས་བསམ་གཅིག་སྒྲིལ་མཛད་དེ། དེ་ནི་ད་བསྔོ་བ་སྨོན་ལམ་རྒྱ་གང་ཆེ་ཞིག་ང་དང་རྐང་མང་མང་རིག་དེ་ང་དང་མཛད་ཐུབ་ན་ལེ་མ་རྒྱལ་ལ་སྐྱོད་ཅེས་ཟེར་ནོག། བདེན་པ་དེ་ནི་ང་དང་སྨོན་ལམ་ཟེར་མཁན་པོ་ཤུགས་ཆེན་མོ་མཐུ་བཙན་པོ་ནུས་པ་ཐོན་ཐུབ་ཅེས་ཤིག་ཏན་ཏན་ཡོད་དེ་ཡིན་ག་ནོག། ག་ཟུག་མ་ན་ང་དང་སྔོན་བྱོན་ནི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའང་ཐུགས་བསྐྱེད་སྨོན་ལམ་བཟང་མོའི་མཐུ་བརྟེན་ཏེ་ལེ། དེ་ནས་འགྲོ་དོན་མཛད་འཕྲིན་སྟོབས་ཆེ་ཆུང་དང་རྒྱ་ཆེ་ཆུང་བསམ་གྱིས་མི་ཁྱབ་པ་བྱུང་མཁན་ནི་དེ་ནས་ལོ་རྒྱུས་སྔོན་ལ་ང་དང་ཞུས་ཏེ་ཚར་ཤེས་མེད་མཁན་མ་མང་པོ་ཞིག་ཡོད་དེ་ནོག། དེ་སྐྱོད་པ་སང་ད་ང་དང་ཚང་མས་དེ་ནས་སྟིང་དཔེ་བོར་ཏེ་ལེ། དེ་ང་དང་མཆེད་གྲོགས་ལྷན་རྒྱས་སི་དེ་ནས་ཐུགས་བསྐྱེད་སྨོན་ལམ་རྒྱ་ཆེན་མོ་ཞིག་སལ་ཅེས་སི་ཐུགས་བརྩོན་མཛད་ན། ཏན་ཏན་ང་དང་དེ་ནས་ཕན་ཐོགས་ཅེས་ཡིན་ནོག་བསམ་མ་རག། དེ་བས་ད་ང་དང་མཆེད་གྲོགས་ཚང་མས་དེ་ནས་ཐུགས་སྨོན་ཟབ་རྒྱས་ཤིག་སལ་ཅེས་དང་། དེ་ནས་ཐུགས་སྨོན་ཟབ་རྒྱས་མཛད་ཅིག་ཞུས་ཏེ་དེ་ནས་སྐུལ་མ་ཞུ་ཅེས། དེ་ན་ཙོགས་ལ་ང་དང་བདེན་པ་དེ་ནས་ཐུགས་སྨོན་ཁ་ཙམ་ཚིག་ཙམ་མ་ཡིན་པའི་སྙིང་ཐག་པ་ནས་དེ་ནས་ང་དང་ཐུགས་བརྩོན་མཛད་ཅེས། སྨོན་ལམ་སྟོན་ན་མཛད་ཅེས་མ་ཁག་ཅན་ཡིན་ནོག། སྐྱོད་པ་སང་དེ་ནས་ད་ང་དང་སྨོན་ལམ་བུ་ལའང་ནི་གཙོ་བོ་ང་དང་སྨོན་ལམ་མ་མང་པོ་ང་དང་ཚང་མས་དུས་རྒྱུན་དེ་ནས་སལ་ལ་མཛད་དེ་ཅིག་ད་ཡིན་ནོག། ང་དང་བཟང་སྤྱོད་ལ་སོགས་པ་བདེ་སྨོན་ལ་སོགས་པ་ད་ལྟུང་བཤགས་ལ་སོགས་པ་འོ་དེ་དེ་ན་ཙོགས་ལ་ལེ་དེ་ནས་ང་དང་ཡིན། དེ་ནས་སྨོན་ལམ་རྒྱ་ཆེན་མོ་མང་པོ་ཞིག་ང་དང་ཁ་འདོན་མཛད་དེ་ཅིག་དང་ཡོད་དེ་ནོག། སྐྱོད་པ་སང་ད་དེ། དེ་རིང་ང་དེ་ནས་དེ་ནས་ཉེ་དུ་གྲོངས་མཁན་གུན་ནི་ཕི་ཡ། གྲོངས་མཁན་གུན་གཙོ་བོ་མཛད་དེ་དེ་ནས་ང་དང་ཚང་མ་ལ་ཕན་ཅེས་སི་ཕི་ཡ། དེ་ནས་ང་དང་ཆགས་མེད་བདེ་སྨོན་ད་བདེ་སྨོན་ནང་མ་མང་པོ་ཞིག་ཡོད་དེ་ནོག། ཡིན་ནའང་དེ་ང་དང་ཆགས་མེད་བདེ་སྨོན་པོ་དེ་ནས་བདེ་སྨོན་ཚང་མའི་ནང་ནས་རྒྱས་པ། དེ་ནས་ཧ་གོ་སླ་མོ་ཚིག་ཟབ་མོ་ཡོད་མཁན་ནི་བྱས་ཏེ་ལེ། དེ་ནས་ད་དེ་རིང་ང་དང་ཞག་བཟང་སྐར་བཟང་ནས་དུས་ཚོད་བདུད་རྩི་ཐུན་མཚམས་ནང་སྟོན་ནས་དེ་ནས་དབུ་བཞུགས་ཏེ་དེ་ནས་ང་དང་ད་ང་ནང་དུས་ཚོད་ཁོམ་ཚོད་ཁོམ་ཚོད་ཅིག་ག་ལེ། དེ་ནས་བར་བར་ལ་དེ་ནས་ཆ་ཚང་ཅིག་དེ་ནས་ཞུ་ཐུབ་ན་བསམ་སྟེ་དེ་ནས་བསམ་བློ་ང་དང་ང་རང་ན་དེ་ནས་དེ་ཟུག་ཞིག་དེ་ནས་བསམ་པ་ཡོད་པིན། དེ་སྐྱོད་པ་སང་ད་ང་དང་ཚང་མས་དེ་ནས་ད་བདེ་སྨོན་ནང་མ་མང་པོ་ང་དང་ས་དགེ་བཀའ་རྙིང་རིས་སུ་མ་ཆད་པའི་བདེ་སྨོན་མ་མང་པོ་བཞུགས་ཏེ་དེ་ནོག་པ། ཡིན་ནའང་དག་ས་སྔོན་ལ་ཞུས་མཁན་ནང་བཞིན་དེ་ང་དང་ཆགས་མེད་ར་ག་ཟེར་མཁན་ནི་དེ་ནས་བདེ་སྨོན་པོ་དེ་ནས་ཞལ་གསལ་པོ་ད་ང་ཙོགས་ཞུ་མི་ཤེས་མཁན་ཅིག་གིས་དེ་ནས་ཞུ་ནའང་ཞུ་སྟངས་བདེ་མོ། ཉེ་ཞ་རང་དེ་ནས་དུས་རྒྱུན་ཁ་འདོན་མཛད་མཁན་ཅིག་སུ་ཞིག་གིས་དེ་ནས་ཕྱག་དཔེ་ཕེབས་མཁན་ཅིག་ཡིན་ན། དེ་ནས་དེ་བོ་དེ་ནས་སྒྲོག་ས་ན་དེ་ནས་ཧ་མི་གོ་ཅེས་ཤིག་མང་པོ་མ་ནས་མེད་མཁན། དེ་ཟུག་གི་དེ་ནས་ཚིག་གོ་སླ་མོ། ཚིག་ཟབ་མོ། དེ་ནས་མ་ཅི་ཚང་མའི་དོན་དག་ཚང་སྟེ་ཡོད་མཁན། དེ་ཟུག་ཤིག་ག་ནས་བྱས་ཏེ་དེ་ནས་ངས་མང་ཉུང་རེ་ཞུ་ཐུབ་ན། དེ་བོ་མཆེད་གྲོགས་ལྷན་རྒྱས་ལ་དེ་ནས་ཐུགས་ཕན་གསོས་ཟེར་ན་བསམ་སྟེ་རེ་བ་ཆེན་མོ་དང་མཉམ་པོ་དེ་ནས་ངས་དབུ་འཛུགས་བཅོ་ཅེས་ཡིན། དེ་བོ་དེ་ནས་ང་དང་མཆེད་གྲོགས་ལྷན་རྒྱས་སི་དེ་ནས་རྒྱལ་ལ་བཅོས་ཏེ་ས་ན་མཛད་ཅིག་ཞུས་ཏེ་ཞུ་ཅེས་ཡིན།